ଜ୍ୟୋତ୍ସ୍ନା ଆପଣଙ୍କର ହୋଷ୍ଟ ଆଣ୍ଡ ଦୋସ୍ତ ଆପଣମାନଙ୍କୁ ନେଇ ଆସିଛି ଆଉ ଗୋଟେ ନ୍ୟୁ କ୍ୟାମ୍ପସ୍କୁ ଦ୍ୟାଟ୍ ଇଜ୍ ମହାରାଜା ପଲିଟେକ୍ନିକ୍ସ ଗଙ୍ଗପଡ଼ା ଆଣ୍ଡ କହି ରଖୁଛି ଏଇ ପ୍ରୋଗ୍ରାମ୍ଟି ସ୍ପନ୍ସର୍ଡ ହେଇଛି ବାଇ ସନ୍ଫିଷ୍ଟ ୱଣ୍ଡର୍ସ ମିଲ୍କ ଯାହାଦ୍ୱାରା ଆମେ ଏଠି ଆସି ପହଞ୍ଚିଛୁ ଆଣ୍ଡ ଆମ ପାଖରେ ଅଛନ୍ତି ଅମେଜିଂ ଷ୍ଟୁଡେଣ୍ଟସ୍ ନୋ ଡାଉଟ୍ ଦେଖିବା ସେମାନେ କେତେ ସୁନ୍ଦର ଭାବରେ ୱେଟ୍ କରୁଛନ୍ତି ଓନ୍ଲି ଆଣ୍ଡ ଓନ୍ଲି ମୋ ପାଇଁ ତ ଆସନ୍ତୁ ଦେଖିବା ଲାଗୁଛି ତମକୁ କେମିତି ଲାଗିଲା? ଏକଦମ ଚଙ୍ଗା। ହାଏ ହାଏ, କ'ଣ କହିଲା ସେ? ଓକେ, ତମକୁ ଦେଖିକି ଲାଗୁଛି ତମେ କାଫି ମାନେ କ'ଣଟା କହନ୍ତି ମାନେ ଏନର୍ଜି ତ ପୁରା ଫୁଲ୍ ଥିବ। ଫୁଲ୍ ଅଛି। ଓକେ, ଏତେ ଏନର୍ଜି ଅଛି ମାନେ ଆଜି ପର୍ଯ୍ୟନ୍ତ କାହାକୁ ଦେଖିକି ଇଚ୍ଛା ହେଇଛି ଗୋଟେ ବାଡ଼ାନ୍ତି କହିକି? ଏମିତି କିଛି ଫିଲିଂ ଆସେ କାହାକୁ ଦେଖି? ବହୁତ ଜୋରେ ଇଚ୍ଛା ଅଛି କାହାକୁ ମାରିବା ପାଇଁ, କାହାକୁ ଯିଏ ବଦମାସି କରିବ। ବଦମାସି ତମ ସହିତ କିଏ ବଦମାସି? ଆଚ୍ଛା, ଆରେ ଯେ ତମକୁ ଲାଇନ୍ ମାରିବ ତାକୁ ବି ତମେ ହଁ ମାଟି ମାନେ ଛତୁ କରିଦେବି କଥାରେ। ତମକୁ ଦେଖିକି ଆଜି ପର୍ଯ୍ୟନ୍ତ ଲାଇନ୍ ମାରିବାକୁ ଆସିଛନ୍ତି? ହଁ ଆସିଛନ୍ତି ଯେ। ଫାର୍ଷ୍ଟ ଚେହେରା ଦେଖିକି ଆସିଥିବେ, ତାପରେ ବଡି ଦେଖି ନାଇଁ ଲୋ ମା କୁଟି ଦବ ନା କ'ଣ ଏମିତି ହେଇଛି? ନା ସେମିତି ହେଇନି, ଆସିଛନ୍ତି ଆସିଛନ୍ତି ତାପରେ ତାପରେ ମୁଁ କ'ଣ କରେ ନା ଏକଦମ ଆଇ ହେଟ୍ ୟୁ, ମୁଁ ତମକୁ ଭଲ ପାଏନି। କ'ଣ ପାଇଁ ସେ ତୁ କହିଥିବୁ କାହିଁକି ଏମିତି କହିଲ ଭଉଣୀ? ତାପରେ ତମେ କ'ଣ କୁହ? ଆରେ ଦେଖନ୍ତୁ, ସେ ଟିକେ ହ୍ୟାଣ୍ଡସମ୍ ଥିବା ଦରକାର ନା, ଯଦି ଏମିତି ଗୋଟେ ହ୍ୟାଣ୍ଡସମ୍ ପୁଅ ଲାଇନ୍ ମାରୁନାହାନ୍ତି? ହ୍ୟାଣ୍ଡସମ୍ ଟିକେ ହେଲେ ଚଳିବ ନା, ହ୍ୟାଣ୍ଡସମ୍ ଟିକେ ନହେଲେ କେମିତି ହବ? ଆଚ୍ଛା ହବନି, ହ୍ୟାଣ୍ଡସମ୍ ନଥିଲେ ଆକ୍ଚୁଆଲି ହବନି ଯେ, ବଟ୍ ଷ୍ଟିଲ୍ ଏମିତି ତ ଗୋଟେ ଥିବ ନା କି ନାଇଁ ମୋ ବୟଫ୍ରେଣ୍ଡ ଏମିତି ଥିବାର ଅଛି ସେମିତି ଥିବାର ଅଛି, ଟିକେ ହ୍ୟାଣ୍ଡସମ୍ ନହେଲେ ଚଳିବ କିନ୍ତୁ ତାର ନେଚର୍ ଏମିତି ଥିବାର ଅଛି, ଏମିତି କିଛି ନାହିଁ ତମର? ହଁ ଅଛି ନା। କ'ଣ ଅଛି? ଲିଷ୍ଟ ଥିବ ମୋ ଝିଅମାନଙ୍କ ପାଖରେ? ହଁ ଆକ୍ଚୁଆଲି ମୁଁ ଚାହୁଁଛି ମୋ ବୟଫ୍ରେଣ୍ଡ ଟିକେ ଲମ୍ବା ହବ ଆଉ ଟିକେ ରୋମାଣ୍ଟିକ ହବ। ତମେ ଲମ୍ବା ମାନେ ବୟଫ୍ରେଣ୍ଡ ବି ଲମ୍ବା? ହଁ ତାପରେ ଟିକେ ଲମ୍ବା ହବା ଦରକାର ନା, କାହିଁକି ମୁଁ ତ ହାର୍ଟ ବିଟ୍ ଶୁଣିପାରିବି ନା। ଆଏ ହାଏ, ଏତେ ଆଗକୁ ଭାବି ସାରିଲେଣି କିନ୍ତୁ ବୟଫ୍ରେଣ୍ଡ ନାହିଁ? ନା ଏମିତି କେମିତି ପସିବଲ ହେଲା? ମୁଁ ତାହେଲେ କାହାକୁ ଦେଖିକି ଭାବିଲ କି ତମ ବୟଫ୍ରେଣ୍ଡ ଏମିତି ଥିବ, ଡେଙ୍ଗା ଥିବ, ତା ହାର୍ଟ ବିଟ୍ ଶୁଣିବି? ଆକ୍ଚୁଆଲି ତମ ହାର୍ଟ ବିଟ୍ ଶୁଣା ହଉନି ତମକୁ? ହଁ ଶୁଣାଯାଉଛି ନା। ତାର କାହିଁ ଶୁଣିବ ନା, ଆଉ ସେ ଦରକାର ନା, ସେମିତି ଫିଲିଙ୍ଗସ୍ କେମିତି ଆସିବ? ନହେଲେ ଫିଲିଙ୍ଗସ୍ ଆସିବ ହାର୍ଟ ବିଟ୍ ଶୁଣିଲେ ମାନିବାକୁ ପଡ଼ିବ। ହଁ ବା, ଏଥରକ ନେକ୍ସଟ ଗୀତ ଯେଉଁଟା ବନା ହବ ଆମ ଅଲିଉଡ଼ ଇଣ୍ଡଷ୍ଟ୍ରିରେ, ଆଇ ହୋପ୍ ସେଟା ଗୋଟେ ମାନେ ହାର୍ଟ ବିଟ୍ ଉପରେ ଥାଉ। ହଁ ହାର୍ଟ ବିଟ୍ ଉପରେ ଥିବା ଦରକାର, ଥିବା ଦରକାର। ଓକେ, ତମର ଫେଭରେଟ୍ ଆକ୍ଟର କିଏ? ମୋର ଫେଭରେଟ୍ ଆକ୍ଟର ଓଡ଼ିଆରେ ଅନୁଭବ। ଅନୁଭବ ଆ ପୁରା ଲମ୍ବା ଚଉଡ଼ା ଆଉ। ହଁ ତାପରେ? ତାପରେ ହିନ୍ଦୀରେ ସଲମାନ ଖାନ, ପୁରା ମାନେ ପୁରା ବାଛିଛନ୍ତି। ବୟଫ୍ରେଣ୍ଡ ବି ଏକ୍ଜାକ୍ଟଲି ସେମିତି ଦରକାର? ହଁ ପୁରା ଡିଟୋ, ପୁରା ଡିଟୋ। ଯଦି ସେମିତି ନହେଲା ରିଜେକ୍ଟ? ହଁ ରିଜେକ୍ଟ। ବାବା, ମାନେ ପୁରା ଭାବିକି ରଖିଛ ତମେ କି ମୋ ବୟଫ୍ରେଣ୍ଡ ଏମିତି ଥିବାର ଅଛି, ମାନେ ଦାଟ ଟୁ ସଲମାନ ଖାନ ଆଉ ଆମର ଅନୁଭବ, ତାଙ୍କର ଟିକେ ମିକ୍ସ ଥିଲେ ବେଟର ମିକ୍ସ। ଦୁଇ ଜଣ ଯାକ ଏକା ନା ଭାଇଜାନ? ଓକେ ଭାଇଜାନ, ସେଇଥିପାଇଁ। ଓକେ, ତମର ଏମିତି କିଛି ୱିଶ୍ ଥିଲା ଯେଉଁଟାକି ସ୍କୁଲ ଲାଇଫ୍ରେ ପୁରା ହେଇପାରିନି ବଟ୍ କଲେଜ ଲାଇଫ୍ରେ ଆସି ପୁରା ହେଇଯାଉଛି? ୱିଶ୍ ତ ଏମିତି କିଛି ନାହିଁ, ଯାହା ସ୍କୁଲ ଲାଇଫ୍ ଏଇଠି ବି ଅଛି ସେଇଠି ବି ସେଇଆ। ହଁ ସେ ସ୍କୁଲ ଲାଇଫ୍ରେ ତମକୁ ଲାଇନ୍ ମାରୁଥିଲେ? ନା ସ୍କୁଲ ଲାଇଫ୍ରେ ଏଇଠି ଲାଇନ୍ ମାରୁଛନ୍ତି, ଖୁସି ଲାଗୁଥିବ? ନାଇଁ ଏତେ ଖୁସି ଲାଗୁ, ଏତେ ଖୁସି ଲାଗୁନି। ସେମିତି ସଲମାନ ଖାନ ବେଳେ କେହି ଆସିନାହାନ୍ତି, ସଲମାନ ଖାନ ଆସିଥିଲେ ମେ ବି ତମେ ଭାବିଥାନ୍ତ ନା କ'ଣ? ଓକେ, ତାହେଲେ ମୋତେ ଗୋଟେ କଥା କହିଦିଅ, ସ୍କୁଲ ଲାଇଫ୍ ଆଉ କଲେଜ ଲାଇଫ୍ ବିଷୟରେ ତମର ଡିଫରେନ୍ସ କ'ଣ ଅଛି ଏଠି? ସ୍କୁଲ ଲାଇଫ୍ରେ କାହାକୁ ଲାଇନ୍ ମାରି ହଉନଥିଲା, ହଁ କମେଣ୍ଟ କରି ହଉନଥିଲା, ଟିକ୍ଟକ୍ ଭିଡ଼ିଓ ବି ହଉନଥିଲା, ଆଉ କ୍ୟାମେରା ସେଲ୍ଫି ଫେଲ୍ଫି ଏସବୁ ନେଇ ହଉନଥିଲା, କିନ୍ତୁ କଲେଜ ଲାଇଫ୍ରେ ତ ଆମେ ଡେଲି ଆସିକି ଟିକ୍ଟକ୍ କରିକି ଖେଞ୍ଚୁଛୁ, ଏକଦମ ମୋବାଇଲ୍ ପୁରା ଡୁବି ଯାଉଛୁ ଏକଦମ। ତାପରେ ଆଉ କ'ଣ କରୁଛ?
ଆଉ ଏମିତିକି ଗଲାବେଳେ ମାନେ ସ୍କୁଲ ଲାଇଫରେ କ'ଣ ପୁରା ଷ୍ଟ୍ରିକ୍ଟ ଥିଲା, ଷ୍ଟାଇଲ୍ ମାରି ହେଉନଥିଲା, କଲେଜ ଆସିଲେ କ'ଣ ପୁରା ଷ୍ଟାଇଲ୍ ମାରିକି ଆସୁଛୁ, ଯେମିତି ଆଜି ଷ୍ଟାଇଲ୍ ମାରିକି ଆସୁଛୁ, ଆଜି ବହୁତ ସୁନ୍ଦର ଦେଖାଉଛ ସେଥିପାଇଁ। ତାପରେ ନେକ୍ସଟ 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 ହେଲା ସ୍କୁଲ ଲାଇଫରେ ଆମେ କ୍ଲାସ୍ ବି ବଙ୍କ କରିପାରୁନଥିଲୁ, ଏଇଠି କ'ଣ ଗୋଟେ ହେଲା ଏଇଠି କ୍ୟାଣ୍ଟିନ୍ରେ ଯାଉଛୁ ହେରି ମସ୍ତି କରିକି ଆସୁଛୁ। ଆରେ ବା କ୍ଲାସ୍ ବଙ୍କ କରୁଛ? ହଁ କ୍ଲାସ୍ ବଙ୍କ କରୁଛୁ। କ୍ଲାସ୍ରେ ଫୋନ୍ ଫୋନ୍ ୟୁଜ୍ କରୁଛ? ହଁ ଲୁଚି ଲୁଚି ସାର୍ ପଢ଼େଇଲା ବେଳେ ନା ସେଲ୍ଫି ନେବାକୁ ଯେଉଁ ମଜା ଥାଏ ନା ଆଉ କେଉଁଥିରେ ନଥାଏ। ହଁ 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 ଲୁଚି ଲୁଚିକିରେ ଯେଉଁ ମଜା ଅଛି ସେଇଟା କ'ଣ ଓପନ୍ଲି କଲେ ମଜା ଅଛି? ଓକେ ଲୁଚି ଲୁଚିକି ତମକୁ ଯଦି ଏତେ ମଜା ଆସେ ତମ ଯେଉଁ ଲଭ୍ ଷ୍ଟୋରିଟା ହବ ସେଇଟା ସିକ୍ରେଟ୍ଲି ହବ ନା ଏମିତି ଖୁଲେଆମ ହବ? ନାଇଁ ଫାର୍ଷ୍ଟ ଚୋରି ଚୋରି ଚୁପକେ ଚୁପକେ ନା ଟିକେ ଧୀରେ ଧୀରେ ମାନେ ସିକ୍ରେଟ୍ଲି ହବ ସିକ୍ରେଟ୍ଲି ଫାର୍ଷ୍ଟ ହବ ତାପରେ ତାପରେ ଓପନ୍ଲି ହବ। ଓକେ ସିକ୍ରେଟ୍ଲି ଯେତେବେଳେ ହବ କେହି ତ ଜାଣିନଥିବେ ନା? କେହି ଜାଣିନାହାନ୍ତି କିନ୍ତୁ ଭୁଲରେ ବୋଉ ହାବୁଡ଼ରେ ପଡ଼ିଗଲ, ରାତିରେ ଧୁମ୍ ଗପୁଥିଲ ନିର୍ଧୁମ୍, ବୋଉ ଆସିକି ପହଞ୍ଚିଗଲେ, ବୋଉ ପଚାରିଲେ କାହା ସହିତ ଗପୁଛୁ ରାତିରେ ଏତେ ସମୟ, କ'ଣ କହିବ ସେଠି? ମୁଁ କହିବି ନାଇଁ ଆକ୍ଚୁଆଲି କ'ଣ କି ମୋ ସାଙ୍ଗଟା ଗୋଟେ ଫୋନ୍ କଲା, ତାର ଆକ୍ଚୁଆଲି ଏମର୍ଜେନ୍ସି ଥିଲା ତ ଟିକେ ନୋଟ୍ସ ଫୋଟ୍ସ ଦରକାର ଥିଲା ଜାଣିଛୁ ଆଜିକାଲି ରାତି ଗୋଟେରେ ନୋଟ୍ସ। ହଁ ରାତି ଗୋଟେ ନୋଟ୍ ପାଠୁଆରେ ତମେମାନେ ହଉ ତାପରେ ନେ ବାହାନା ଦରକାର ହେଲା ଜାଣିବେ ତା ଝିଅ ପାଠ ପଢ଼ୁଛି ନିଶ୍ଚିନ୍ତ। ହଁ ତାପରେ ମୁଁ କହିବି ନା ନୋଟ୍ସ ଦରକାର ଥିଲା ତ ସେଥିପାଇଁ ଟିକେ ଫୋନ୍ କରିଛି, ବହୁତ ଜରୁରୀ ନା, ଆଉ ନୋଟ୍ସ ନହେଲେ ସାର୍ ପାଟି କରିବେ ସେଥିପାଇଁ ସେମିତି କରିଦେବି ଆଉ। ସେମିତି କହିଦେବ? ହଁ ଓକେ। ବୋଉଙ୍କୁ ଆଜି ପର୍ଯ୍ୟନ୍ତ କେତେଟା ମିଛ କହିଛ? ମିଛ ଏମିତି ଟିକେ ଟିକେ କହିଦିଏ ବେଳେ ଟିକେ। କ'ଣ କହିଛ କୁହ ଟିକେ ଆଜି ହଉ ଟିକେ। ଏମିତି କଲେଜ ଯଦି ଖାଇନଥିବି ଏମିତି ମିଛ କହିଦେ ନା ମୁଁ ଖାଇଦେଇଛି। ଏଇଟା ଥୋଡ଼ି ମିଛ ନା, ଦୁଷ୍ଟାମି କିଛି କରିଛ କି? ଦୁଷ୍ଟାମି ତମ ଲାଇଫ? ହଁ ବହୁତ ଦୁଷ୍ଟାମି କରେ। ମୁଁ କ'ଣ କରେ ଯେ ବାଥରୁମ୍ ଯାଇଥିବ ତାକୁ ବାହାରେ କବାଟ ଦେଇଦିଏ କଲେଜରେ। ନାଇଁ ନାଇଁ ଘରେ ଘରେ। ତାପରେ ଆଉ ମୋ ସାନ ଭଉଣୀ ସହିତ ବହୁତ ମାନେ ଲାଗେ ଫାଇଟିଂ କରେ ତା ସହିତ ଏକଦମ ତା ଚୁଟି ଫୁଟି। ହଁ ହଁ ଟାଣ୍ଟୁଣିକି ତାକୁ ଫାଇଟିଂ କର, ମଜା ଲାଗେ, ମସ୍ତି କର। ଆଉ କଲେଜରେ କିଛି ମସ୍ତି? କଲେଜ ମସ୍ତି କରେ ନା, ଯିଏ ମାନେ ମୁଣ୍ଡ ଫୁଣ୍ଡ କ'ଣ କୁଣ୍ଡଉଥିବେ ଚୁଟି ଫୁଟି ଷ୍ଟାଇଲ ମାନେ ପୁଅମାନେ କରନ୍ତି ତାଙ୍କୁ ଭିଡ଼ିଓ କରିଦିଏ ତାପରେ ଟିକ୍ଟକ୍ରେ ଛାଡ଼ିଦିଅ, ଫେମସ୍ କରିଦିଅ ତାଙ୍କୁ। ଓକେ ତମେ ନିଜେ ଟିକ୍ଟକ୍ କର। ହଁ କ'ଣ କରୁଛ ଆଜି? ଗୋଟେ ଡେମୋ ଦେଖେଇଦେଲ ଆମକୁ। ଡେମୋ? ହଁ କିଛି ବି ଗୋଟେ ଡାଇଲଗ୍ କି ଗୋଟେ ଗୀତ କି ଆଜିକାଲି ଯେଉଁ ଫେସ୍ ମାନେ ଫେସବୁକ୍ ହୁଏଭର ସିଏ ଯେମିତି କରୁଛନ୍ତି ତାଙ୍କ ଭଳିଆ କିଛି ଟିକେ। ହଉ ଆଜି ଦଉନ ଦଉନ ଦଉନ। ଆରେ ମୁଁ ତ କେବେଠୁ ନେବି ନେବି କରି କହୁଛି, ହେଲେ ତମେ ତ ଦମା ଦଉନ ଦଉନ ଦଉନ, ତାହେଲେ ଦେବି ଦଉନ ଦେବି। ଆଏ ହାଏ ପାଇଗଲେ ସେ, ଏତେ ସୁନ୍ଦର ଟିକ୍ଟକ୍ ଭିଡ଼ିଓ କରୁଛ ତମେ। ହଁ ଟିକ୍ଟକ୍ରେ କିଏ ତମକୁ ଲାଇନ୍ ମାରୁଛନ୍ତି? ନା ଟିକ୍ଟକ୍ରେ ଆକ୍ଚୁଆଲି ମୁଁ ଭିଡ଼ିଓସ୍ ଗୁଡ଼ା ପ୍ରାଇଭେଟ୍ କରିଦେଉଛି। ଆଏ ହାଏ ମାନେ ଲିମିଟେଡ୍ ଲୋକ ଦେଖିବେ? ନାଇଁ ନାଇଁ ପ୍ରାଇଭେଟ୍ କରୁଛି, ଘରେ ଦେଖିଲେ କୁଟିବେ ନା। ଆହା ଘରେ ଦେଖିଲେ କୁଟିବେ? ଏବେ ତ ଘରେ ଜାଣିସାରିଲେଣି କି ତମେ ଟିକ୍ଟକ୍ ଭିଡ଼ିଓସ୍ କରୁଛ, ଘରେ ଯାଇକି କେମିତି ବନେଇବ କ'ଣ କହିବ? ଘରେ ଯାଇକି କହିବେ ଆରେ ମୁଁ ଏମିତି ସାଙ୍ଗ ଇଚ୍ଛା ହେଲା କରିଦେଲେ ସାଙ୍ଗମାନେ ମସ୍ତେ ସମସ୍ତେ କରୁଛନ୍ତି ଦେଖିଲେ ଟିକେ ଇଣ୍ଟରେଷ୍ଟ ହେଇଗଲା ଭଲ, ସେଇଟା ବି ଗୋଟେ ଟ୍ୟାଲେଣ୍ଟ ଅଛି, ଟ୍ୟାଲେଣ୍ଟ ଶୋ କଲି ଏମିତି କହିଦେବି। ଏମିତି କହିଦେବ? ଓକେ ତମକୁ କାନ୍ଦି ଆସେ, ତମକୁ ନା ଫଟାଫଟ ମୁଁ କହିବି କି ଏମିତି ରିଆକ୍ସନ୍ ଦିଅ, ତମ ମୁହଁରେ ସେଇ ରିଆକ୍ସନ୍ ଦେଖିବ ଆଣ୍ଡ କ୍ୟାମି ବେବିକୁ ଅନେଇକି। ଓକେ ଓକେ ହସ କାନ୍ଦ ରାଗ ଟିକେ ଲାଜେଇ ଯାଅ, ମ ଲାଜେଇଲେ ହାତ ଦେବନି ବାଟ ମୁହଁରେ ଟିକେ। ଆଏ ହାଏ ଆଉ ଟିକେ ଜୋରଦାର ରାଗିକି ଗଛ ବାଡ଼େଇବ ଧୁମ୍ ତାକୁ ଯାଇକି। ଆଏ ତାପରେ ତାକୁ ଗୋଟେ ମନେଇବ କେମିତି ଗୋଟେ ମାସୁମ ସା ଚେହେରା କରିକି। ହଁ ପଟଉଛ ମାଙ୍କୁ? ପଟଉଛ ମାଙ୍କୁ? ଏମିତି ପଟଉଛ? ମାନିବାକୁ ପଡ଼ିବ ମାନେ ଏତେ ବଢ଼ିଆ ବଢ଼ିଆ ରିଆକ୍ସନ୍ସ ଦେଉଛ ତା ମାନେ ଯିଏ ବି ଆଚ୍ଛା। ହଁ ଲାଷ୍ଟଲି ଆଉ ଗୋଟେ ରହିଗଲା, ସାର୍ ସାମ୍ନାରେ ଠିଆ ହେଇଛନ୍ତି ଧୁମ୍ ବାଡ଼େଇବେ, ଏମିତି ଗୋଟେ ଫେସ୍ ବନାଅ ସାର୍ ବାଡ଼େଇବେନି ଆଉ। ସାର୍ ପ୍ଲିଜ୍ ସାର୍ ସାର୍ ପ୍ଲିଜ୍ ସାର୍ ପ୍ଲିଜ୍ ମୂଷା ଆଉ ଗୁଣ୍ଡୁଚି ମୂଷା କୁଆଡ଼େ ପଶିଯିବ ତାପରେ ବଢ଼ିଆ ମାନେ ଏତେ ସବୁ କ୍ରିଏଟିଭିଟି ଆସୁଛୁ କେଉଁଠୁ? ବଡ଼ ହେଲେ କ'ଣ ହବାର ଇଚ୍ଛା ଅଛି କହିଲେ ମୋତେ? ହଁ ବଡ଼ ହେଲେ ଇଞ୍ଜିନିୟର ହେବି। ଇଞ୍ଜିନିୟର ହବ? କ'ଣ ବିଲ୍ଡ କରିବ? କେଉଁ ଇଞ୍ଜିନିୟର ହବାକୁ ଚାହୁଁଛ? ଇଲେକ୍ଟ୍ରୋନିକ୍ସ। ଆଚ୍ଛା ଇଲେକ୍ଟ୍ରୋନିକ୍ସ ଗୋଟେ ନୂଆ ଗ୍ୟାଜେଟ ବାହାର କରିବ। ଏମ୍ ଥିଲା ଯେ ଆର୍ମି ଅଫିସର କିନ୍ତୁ। ଓ ୱାଓ ମୋର ବି ସେ ଏମ୍ଟା ଅଛି, ଯିବା ସାଙ୍ଗରେ ଯିବା ଦେଖା ହବ ସେଠି ହେଲା। ଓକେ ତମ ସହିତ କଥା ହେଇକି ବହୁତ ବଢ଼ିଆ ଲାଗିଲା, ବହୁତ ମଜା ଲାଗିଲା, ତାଙ୍କ ପାଇଁ ଟିକେ ଜୋରଦାର ତାଳି ହେଇଯାଉ। ଥ୍ୟାଙ୍କ ୟୁ। ସୋ ଗାଇସ୍ ରେଡି? ୟେସ୍ ଲେଟ୍ସ ରକ୍ ୱିଦ୍ ଆରଙ୍ଗ ମ୍ୟୁଜିକ୍। Sunfeast Wonders Milk presents Wonders Chugging Game ja pai already mo girls mane ready hei jaichanti। Girls ready? Yes। Okay there are some rules and regulations jota ko tumko follow karibar achi। First rule bottle jete bele mo kahibi ta pare cap open karibar achi but with your eyes closed। Taman ko janibar achi tamaro flavor kon achi mane eta e dita dita hi flavor achi total dita flavor bitur jamu janibar achi kon kon flavors taman ko milichi। And thirdly gote badha mustache hobo tama muhare se mustache ko libhei bani jota ki mu kahini। Okay okay so girls ready? Yes okay let's do it।
ओके वन टू थ्री फ्लेवर्स थिला तुम फ्लेवर कौन थिला फर्स्ट केसर बादाम थिला ओ यस टेस्टी लागिला हो टेस्टी लागिला ओके सेकंड तुम फ्लेवर कौन थिला केसर बादाम टेस्टी लागिला हां अरे वाह समस्त एंजॉय करछंती वेरी गुड तुम फ्लेवर कौन थिला वनीला मजा लागिला यस सबडू बेस्ट तो सेइटा ही लागे मते एनीवेज तुम फ्लेवर कौन थिला केसर बादाम अरे वाह आउ थरे केसर बादाम तुम सतरे केसर बादाम थिला मते पचार छंदे हां कंफ्यूज छ डीके कन्फ्यूज कौन भाई अच्छा पी सर के इतने टाइम रह गई थी टेस्ट भूल जाई छी टेस्ट भूली गेले मानिबा को पड़ो आउ थरे पीबा को चाहू छ सेत पे एटा कहू छ हां आउ थरे पीबा को चाहू छ एक्चुअली सेत में से कहू छ कि टेस्ट आ भूली जाई छी एनीवेज तुम पार्टी देखि लागो छ तुमर केसर बादाम थिला तुमर फ्लेवर कौन थिला वनीला थिला सारा सर झूठ वनीला नथिला आंकर थिला मैंगो तुमको मैंगो बाइट्स मिलिलानी टिके सेमती लगला मैंगो मैंगो करके किंतु मिक्सिंग ना टेस्ट जना पड़नी अच्छा से ऑलरेडी थरे पी सारछंती आउ थरे पी देले सेते बेन जना पड़ना टेस्ट बट एंजॉय कर तो सुपर ओवरऑल केमती लगला तुमको टेस्ट मस्त लगला समस्त को टेस्ट एंड मु भी बहुत एंजॉय करली तांको देखली केते सुंदर भाबे से माने पीले एंड समस्त को मस्टाज भी बहुत बढ़िया अछि तो कैन वी बी क्लोज आसन तो देखियो तांको मस्टाज केते सुंदर देखाउ छि किसी कहवा पूर्व एति की कहीं देवी कि दीटा टाई हैला एंड मो पाई से कंटेस्टेंट तो ठिया ही अछंदी तुम दुई जन टाई होती एक्चुअली तो आम आउ थे राउंड टा क्रिएट करवा ओके तो रेडी अच्छ गर्ल्स आउ थे टेस्टी टेस्टी शेक ट्राए करने ओके सो दिस आर योर टू शेक्स होल्ड मुझे तो कहि रेडी वन टू थ्री कहले गल्प ओके रेडी वन टू थ्री तुम्हें तो सब फपाड़ दियो हाँ वेरी गुड ओके कैमे बेबी कम क्लोजर आज मोस्टे सब इंटरेस्टिंग टाए हेला सत बट एत सुंदर सुंदर मोस्टेज मिले इमाजिन करी एंड पूरा गाधे पड़ते सेक रे वाओ डिलीशियस सेक आखि खोली नियो खुशी लगला सेकेंड टाइम ट्राए गली खुशी निश्चिंत लगे एंड तुम मोस्टेज भी एक्चुअली बहुत सुंदर देखा नो डाउट ओके So now I can get my wonderful performer of the segment. But kichi kahiya purpuru janiba seman ko tanga shake kemti lagila. Tomo flavor kon thila? Kesar badam thila. Ethoro ko pura aram se pichi mane mu janichi. Tomara? Se kesar badam. Same thila. Enjoy kolo. Au thare. Kitte shake se pi leni? Well, congratulations to the wonderful performer of the segment. Eta tomo pai Sunfeast Wonder Smell tarafru and mo tarafru congratulations. Takmani jorda taali jo. सबुठ इंटरेस्टिंग मोस्टाच गर्ल मो सैडे ठिया होती एंड तीन मो तरफ एंड सनफीस वंडर्स मिल्क तरफ अफकोर्स कंग्रेचुलेशंस ओके सो विद दिस हमर सेगमेंट तो एडी सोरुचु बट सारे पुरु करियो स्वैग्स एनर्जी चेक सो गाइस रेडी यस लेट्स रॉक विद आरिंग म्यूजिक सनफीस वंडर्स मिल्क प्रेजेंट वंडर्स फ्लिप चैलेंज दापा ऑलरेडी मो बॉयज माने आसी के रेडी हे साइलेनी एंड मु भी पूरा रेडी हे के अछि तो ए रूल्स अछि किछटा ए फ्लिप चैलेंज रो तमनको कोन करबार अछि मु ए बॉटल तमनको धरेबी ओके सुनो मते हां बॉटल तुमको धरे भी तुमको आ भितरु एति की कंप्लीट करिवार अछि टेस्ट करिव पी की देखियो केते टेस्टी अछि ओके एति की पी साला परे तुमको मु देबी टोटल 1 मिनट तुमको जेतरा फ्लिप्स करिवार अछि कर नबो ओके अंडरस्टूड रेडी कहिले पीबो पी साला परे बॉटल कैप बंद कर दबो ता परे तुमर फ्लिप चैलेंज स्टार्ट होबो ओके जिबा ओके धर टेस्ट नहीं नहीं कि पियो टेस्ट नहीं नहीं कि I'm gonna go put your foot in.
ଗୋଟି କଷ ବିଲ୍ ବଜାନି ଜାଣିଥା ମୋର ସୁଇଟ୍ ବିଷ ନାଚିବୁ ନାଗିନି ଏ ଚଗଲା ବୟସ ମତେ ଦବୁ ନାହିଁ ଦୋଷ ଯଦି ଟ୍ୱିଷ୍ଟ ହୁଏ ଲଭ୍ ଷ୍ଟୋରିରେ ତୁମ ଡାର୍ଲିଂ ତୁମ ଡାର୍ଲିଂ ତୁମ ଡାର୍ଲିଂ ଡାର୍ଲିଂ ରେ ତୁମ ଡାର୍ଲିଂ ତୁମ ଡାର୍ଲିଂ ତୁମ ଡାର୍ଲିଂ ଡାର୍ଲିଂ ରେ ରଖିଥିଲୁ କୋଉଠି ମନ ହୁଏ ଦେଖୁଥିବି ତତେ ଡେ ନାଇଟ Let's rock with Aran Music! Moving on to the next segment, where I already my girls are very interested and I'm also very interested. So, let's start our next segment. We don't have any work with some music. ରଙ୍ଗବତୀ ମୋର କନକ ଲତା ରଙ୍ଗବତୀ ମୋର କନକ ଲତା ସୁଇଟୁ ସୁଇଟୁ କହିଲୁ କଥା ରିଚାର୍ଜ ହେଇଗଲା ମନଟାରେ ମନଟା ଗେଲୁ ତୁ ଚିପୁଡ଼ି ଦେଲୁ ଦିଲଟା ଗେଲୁ ତୁ ଚିପୁଡ଼ି ଦେଲୁ ଦିଲଟା ଲାଜେ ଲାଜେ ନଈ ଯାଉଛି ମଥା ମଥା ଲାଜେ ଲାଜେ ନଈ ଯାଉଛି ମଥା ଦେଇଦେରେ ତୋର ନାମ ପତା ତୁମର ନାଲି ପାନ କୁଇଣ୍ଟାରେ କୁଇଣ୍ଟା ଗେଲୁ ତୁ ଚିପୁଡ଼ି ଦେଲୁ ଦିଲଟା ଗେଲୁ ତୁ ଚିପୁଡ଼ି ଦେଲୁ ଦିଲଟା ହାଲ ନବୀନ ବୟସୀ ବାଳା ଆଉ ଦେ ନାହିଁ ପ୍ରେମ ଜ୍ୱାଳା ତତେ ଦେଖି ମୋର ଛାତି ତଳେ ପାଦ ହଣ୍ଟା ରେ ହଣ୍ଟା ଗେଲୁ ତୁ ଚିପୁଡ଼ି ଦେଲୁ ଦିଲଟା ଗେଲୁ ତୁ ଚିପୁଡ଼ି ଦେଲୁ ଦିଲଟା ଲାଗୁଛୁ ଭାରି ବଢିଆ ତୋରି ପାଇଁ ମନ ଭିତର ହଉଛି ଖାଲି ସେମିତି ଆଲ
ଚିକଣ ଚହଟ ଚିକଣ ଚରି ଟିକେ ଲମ୍ବେଇ ଦେ ଲଭ ଷ୍ଟୋରି ତୋ ସାଥେ ଘଟିବ ରୋମାଣ୍ଟିକ ସିଣ୍ଟା ରେ ସିଣ୍ଟା ଗେଲୁ ତୁ ଚିପୁଡ଼ି ଦେଲୁ ଦିଲଟା ଗେଲୁ ତୁ ଚିପୁଡ଼ି ଦେଲୁ ଦିଲଟା ମତେ ଯାଦୁ କଲୁ ତୁ ଲାଗୁଛୁ ଭାରି ବଢିଆ ସୋଡ଼ା ବୋତଲ ଖୋଲିଲେ ବେବି ସାଉଣ୍ଡ ହୁଏ ଯେମିତି ତୋରି ପାଇଁ ମନ ଭିତର ହଉଛି ଖାଲି ସେମିତି ଆଲୋ ଚହଟ ଚିକଣ ଚରି ଟିକେ ଲମ୍ବେଇ ଦେ ଲଭ ଷ୍ଟୋରି ତୋ ସାଥେ ଘଟିବ ରୋମାଣ୍ଟିକ ସିଣ୍ଟା ରେ ସିଣ୍ଟା ଗେଲୁ ତୁ ଚିପୁଡ଼ି ଦେଲୁ ଦିଲଟା ଗେଲୁ ତୁ ଚିପୁଡ଼ି ଦେଲୁ ଦିଲଟା ଟିକେ ଆମ ଆଡେ ମନ ବୋଳା ଆରେ ଝିଅ ତୁ ଗୋଟେ ଚନକି ନମ୍ବର ବଣ୍ଟା ରେ ବଣ୍ଟା ଗେଲୁ ତୁ ଚିପୁଡ଼ି ଦେଲୁ ଦିଲଟା ଗେଲୁ ତୁ ଚିପୁଡ଼ି ଦେଲୁ ଦିଲଟା କଣ ଇଏ କଣ ଥିଲା ମଜାକ ଚଲ ମାନେ ଏମିତି ହଲିବ ତମେ ଲାଷ୍ଟକୁ
ତୁ ଟିକେ ତୁଷ୍ଟ ହବା ଚଲ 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 ୟାର ଚଲ ଟିକେ ତୁଷ୍ଟ ହବା ଚଲ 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 ୟାର ଚଲ ଟିକେ ତୁଷ୍ଟ ହବା ଚଲ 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 ୟାର ଚଲ ଟିକେ आओ ना चले जाओ ना ओके एंड फाइनली बोबा की रचना मोर वाव वेल बोबा के फाइनल ऐसे ही पहुंचे थे मोर वाव परफॉर्मर ऑफ द सेगमेंट ताको बड़ी जोरदार ताली है जो फर्स्ट ऑफ ऑल एंड इट कम अप इन बोथ तरफ रू कांग्रेचुलेशंस एंड इट इज सनफीस्ट वंडर्स मिल्क तरफ रू तुम अप इन कांग्रेचुलेशंस एंड पार्टिसिपेंट्स को पाई मोर तरफ रू अच्छी एंड सनफीस्ट वंडर्स मिल्क तरफ रू अच्छी अमेजिंग सिक्स सो दिस इज फॉर यू कांग्रेचुलेशंस दर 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 Congratulations. Congratulations. Okay, hold. Usi owner dige. Okay, finally samasya ko back here chi Sunfish Wonders mil jura se maine bahut enjoy karibe no doubt but with this amaro segment AD soruchi hum bhi kisi se kam nahi AD soruchi but sare purpur karibe a swag sign it check with all my girls let's rock with Tarang music. Mo pakhere be achanti mard वाह हल्ली आउ जा ठिया जा वेल फाइनली मो बैगे रहछनी मोर अमेजिंग मर्स तांकु नै करिव हमर नेक्स्ट सेगमेंट दैट इज मर्ड को दर्द नहीं होता एंड एठे जानिबा में मर्ड मानु को दर्द हुए ना हुए नी बट एटा भी जाना पड़िबो कि समान को दर्द सही आसे ना सही आसे नी ओके मर्स रेडी ओके मो मर्ड माने ऑलरेडी रेडी होछनी चलो स्टार्ट करिव हमर सेगमेंट मर्ड को दर्द नहीं होता जोथरे माने करिव मोर टास्क पूरा एंड आजिरो मोर टास्क होउची सेटअप्स ओके Yes. Ready to? Yes. Very good. Boys ready? तो चलो तुम हो जाओ फर्स्ट पार्टिसिपेंट आगू पड़ा जान तो लाबरा पासवर्ड केते कही दे कौन कले भल पाइब मते भल पाइब मते ओ जानु तो लाबरा पासवर्ड केते कही दे कौन कले भल पाइब मते मलिनी तते वेट करी दिल तर दे दे करी हो ना जाकी दे दिले सरी जीव की दे दिले सरी जीव की देदले सरी जीव की सरी जीव की सरी जीव की देदले सरी जीव की सरी जीव की सरी जीव की फेस तोर मून पर फ्लेवर ताते देखी है गली रे डायरेक्ट लवर अरे तू तो मोर स्वीट हार्ट तू मो किडनी लिवर तू कहिले जान देवी ताते फॉरएवर अरे केते मु आओ करीब लवी मागिले तोर दिल र चाबी तो चिट्ठा की दे देले सारी जीव की दे देले सारी जीव की दे देले सारी जीव की सारी जीव की सारी जीव की दे देले सारी जीव की सारी जीव की सारी जीव की बुढ़ा है थिबो तो बप्पा आमे कस लगायो टक्का सीना 50 प्लस दिल ता छोटा पीला माइलु एबे एंट्री आमे दुकान का मार्केट काला चार दिन की जिंदगी ए मजा ले लिया झूमले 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 झूम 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 झूमले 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 झूम ले झूम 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 ले झूम ले झूम ले झूम
थरे थरे पंचबा दरकार जवानी टा नुआ है आउ थरे लंच हबा दरकार वेल ही इज द मर्द ऑफ द सेगमेंट एंड तंको पई मो तरफ रु अची दिस कांग्रेचुलेशंस एंड एडा तो हम पई सनफिश वंडर्स मिल तरफ रु कांग्रेचुलेशंस तंको पई जोरदार ताली हे जाओ वेल एडा सब पार्टिसिपेंट्स को पई सनफिश वंडर्स मिल तरफ रु कांग्रेचुलेशंस ताली ताली Congratulations, Mard. Okay, thank you so much. With this, our segment 80 Soruchi, but sorry, Purpur Koribe, what is swag sanity check? Let's rock with Aaron Music. Sunfeast Wonders Mill present Wonders Talent Round. Jodhra Sri, more amazing students dance Koribe, masti Koribe, perform Koribe, no doubt. एंटरटेन भी करिवे अपन मानु को मूवी बहुत एंटरटेन है भी मजा करियो मस्ती करिवा तो चलो तो स्टार्ट करिवा हमर वंडर्स टैलेंट राउंड विद सम म्यूजिक धीरे धीरे पवनटा कलम मते हलचल मन कहना जिगाई झुमि जीवि हर पल धीरे धीरे पवनटा कलम मते हलचल मन कहना जिगाई झुमि जीवि हर पल भारी जहो ना तू हल चल सोज सोज मुह तोर चांद परी झलमल उल्ट के हे काल भारी झमला लला उल्लाला चल तुष्ट में करी बशाला हेल बजे हे जाओ चली पत्तरो मोरो जनवरी रु डिसेंबर जो दिन फेवर तोरो हे कदी मुभे जहां तोरो होचि हीरो मोर होए से सबटे भी चैनल रे हत खबर लव चली पत्तरो मोरो जनवरी रु डिसेंबर हां लव चली पत्तरो मोरो जनवरी रु डिसेंबर लव चली पत्तरो मोरो जनवरी रु डिसेंबर मोर पिन कोड हाज टू हेला तो रौ बाकी रहिला डीजे बजे केबे हे बितो मोर तुम क्रेडिट कार्ड तुम बर्थडे कार्ड हो पखरे थे वो मोर दिल दे छे जान तबे काकु नहीं डरो चौ दिन तो ऊपर रे मन टा हेला प्रेम फोटो तोर टंगेई दली छाती रे करी फ्रेम रिम जिम पानी बरसुतिला रे रिम जिम पानी बरसुतिला
दिन ये कहानी बनेगी। राजा मैं तेरा तू रानी बनेगी। हाँ एक ना एक दिन ये कहानी बनेगी। राजा मैं तेरा तू रानी बनेगी। हो लाइट सुनो तेरे पायलिया दोनों छम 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 तते प्यार करीबी तते प्यार करीबी तते प्यार करीबी कुंचम कुंचम ओ मैं जाना जानम प्यार करी भी कुंचम कुंचम ओ मैं जानम ओ मैं जानम प्यार करी भी कुंचम कुंचम ओ मैं जानम। We'll be right back.
जन्म तक ए मोर सुना मुई है मी तोर दिल वाला जन्म जन्म तक ए मोर सुना नाई करबो मते कल्ला ओ बेबी जानी थाई लव राय जे तो तेरा नी बनावाई देसी पिला मुमताज बनावा देसी पिला and more pakhi rachani more wonderful performer of the segment and tanko pai sunfeast wonders milk taraf rochi amazing a gift so please come here tanko badi jordar taali ye jao congratulations well baki mo pakhi re wow performers bhi achanti jo mane bahut bada perform karchanti no doubt and tanko pai sunfeast wonders milk taraf rochi chota chota gift hampers so wait and watch jaldi jaldi kids okay eta tarang music campus khati taraf and mo taraf ru For all the participants, congratulations! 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 Well, Wonders talent round to 80 Soruchi, but sorry, Apurpur Kauri, we've got a swag signage check. So, guys, ready? Yes! Let's rock with Tarang Music! Yes.